ଶୁଣ ଗୁଦଦା ଶୁଣ ବହନି କହୁଛେ ଗୋଟେ ସତ୍ କଥା ନି ସବର ରଜା କେନ୍ତା ହେଲା କୃଷ୍ଣ ମହାପୁର ଭଗତ ପିଲା ଦୈବର ଘଟଣା କେନ୍ ଜାନିଛେ କାହାର କପାলে କେନ୍ଟା ଅଛେ ଦିନେ ଗଲା ଶିକାର କରି ଶିକାର ନେ ମିଳିଲା କେ ଗଛଲେ ବସଲା ଝୁରି ଲଟା ଭର ଭିତରେ ମହାପୁରୁଷ ହେଇଛନ୍ ଗୋଡ଼କେ ହଲେ କରି ଲାଲ ଚର ଚର ଦିଶୁଛେ କୁଟୁରା କାନ ପରି ହେଲା ସବର ଦେଖି ଛାଡ଼ିଦେଲା ଗୋଟେ ସର ଗଳିଗଲା ଭଗବାନର ପାଦେ ଝରିଗଲା ରକତ ଝର ଝର ମୋର ଜୀବନ ଯିବାର ଦେଖି ସବର ହେଲା କାବା ଟାଣିଗଲେ ଅର୍ଜୁନ ସକା ଠାନେ ମୋର ଜୀବନ ଯିବା କହିଲା ମହାପୁରୁକେ ପ୍ରଭୁ ମୋତେ କ୍ଷମା କର ମହାପୁରୁ କହିଲେ ତାହାକେ ତୋର ଦୋଷ ନେଇଟେ ଏଇଟା ବଦଲା ନେନୁ ତୁ ୟା ଘର ହେଲେ ନିଜର ପୁରାଣ নীলা খেলা সারি কে কাঠ কোট রেডি কর বাবু ঘর জিমা দাহা সারি পুড়ালে বি মহাপুর মলা দেহের নাভিনে পুড়িলা অপুড়া অংশকে সমুদ্রে বসে দেই আশ্চর্যের কথা হেলা কর দিনে মহাপুরু আসলে সবরর সপন্থী কহলে মহান কথা সবর দারু আনি গুফারে তাকে রখলা নীলমাধব বলি না দেই করি পূজা পাঠ সে কলা।